ዓረፈ በኪተት ትትዓረፈኩም፣ ዓረፈ መካ ወጅደ፣ ኣፍኩም ድርስሰ ወመጽዓንኩም ወድንሰ። ሀቦተ ወንስኦተ፣ ሰመውተ ወአስሙተ፣ ግመውተ ወአግሙተ፣ ተአተውተ፣ ሒሶተ፣ ዚዶተ። ያ ረቢ ዕምር ጥዉል፣ ገድ ብዙሕ፣ ኤማን ሳብት፣ ውላድ ሳልሕ። ያ ረቢ ደብር ልሻፈሉ ወጋድም ልትሓደሩ ሊደኩም። ያ ረቢ ሻከት ጽሪት ግብኦ ኩሉ ለጨግፈ፣ ሙምዕጥን ግብኦ ኩሉ ለወርደ፣ ዕጨት ዳዕሮ ግብኦ ኩሉ ለቀንጥሸ። ያ ረቢ ምነ ቀደም ለረክቦ ወምነ ሐር ለተርፎ ሊደኩም። ያ ረቢ ምን ውሒዝ ዲብ መዓደይ ሊደኩም፣ ወምን ኸራብ ዲብ ዐማር፣ ወምን ዝላም ዲብ መጽሐይ፣ ወምን ረዪም ዲብ ቅሩብ፣ ወምን እኪት ዲብ ሰኔት፣ ወምን ሕፍን ዲብ ብርድት፣ ወምን ዕርቀ ዲብ ላብሰት ሊደኩም። ያ ረቢ እብ ዕንኩም ሰኔት ለአርኤኩም፣ ወብገርኩም ሰኔት ልምርሐኩም፣ ወብልብኩም ሰኔት ለአትሐስበኩም፣ ወብልሳንኩም ሰኔት ለአተብለኩም፣ ወብእዴኩም ሰኔት ለአትሀይበኩም። ያ ረቢ ዲብ ዐድኩም ወዲብ ዕብድኩም ለአትማሴኩም። ያ ረቢ ንኡሽነ ልዕቤ ወሬዛነ ልህዴ፣ ድንግልነ ትትሀዴ፣ ዐምሳትነ ቲለድ፣ ሐራስነ ተአትብ፣ ስዱድነ ልርሄ፣ ሕሙምነ ልሕዬ፣ መሳፈሪነ ደሐን ትእቴ። ያ ረቢ ምስል ሐዳርኩም ለአትአብረኩም፣ እህን ምህን ለአተብለኩም። ያ ረቢ አጀኒትኩም ለዓብዮም እኩም፣ ሰኔቶም ለአርኤኩም፣ ውላዶም ለአትሓቅፈኩም፣ ቤቶም ለአትጋብረኩም፣ ነሕሮም ለአብልዐኩም ወዲብ ምግቦም ለአስኔኩም። ያ ረቢ ሃድያም ለየሀሌኩም ተአሰክበኩም ወተአቀስነኩም ለሀበኩም። ወያ ረቢ ህዱያት ለየሀሌክን ወድ ሐላል ለለአሰክበክን ወለአቀስነክን ለሀበክን። ያ ረቢ ሰኔት አርኤና ወሰኔት አግንሐና። አሚን። ሑኩም ሐሰን ሓምድ ቅራብ።